ຊ່ອຍລົດ ຕົວໃຜລະ ຕົວເດີນກາງຖະໜົນເລີຍ. ຖະໜົນໃນປະເທດໄທຈະມີຝູງວົວຝູງຄວາຍເດີນເພັ່ນພ່ານແບບນີ້ໄໝ? ເກືອບລົດສຽວຊົນ ແລະ ທາງດ່ວນກໍມີແບບນີ້ເໝືອນກັນໃນເພື່ອນບ້ານເຮົາ. ສະຫວັດດີຄັບ ພີ່ນ້ອງເບິດສູ່ຜູ້ສູ່ຄົນເນາະ. ມື້ນີ້ບ່າວຍອດຢາກຈະມາຖາມພີ່ໆເພື່ອນໆທຸກຄົນທີ່ໄດ້ເຫັນຄລິບທີ່ບ່າວຍອດໄດ້ໃຫ້ເບິ່ງໄປເນາະ, ນັ້ນກໍເປັນຄລິບທີ່ກຳລັງຈະຂຶ້ນທາງດ່ວນມໍເຕີເວເນາະ ຂອງທາງຝັ່ງ ສປປ ລາວເນາະ. ແລ້ວມັນມີເຫດການໜຶ່ງພີ່ນ້ອງ, ນັ້ນກໍຄືມີຝູງວົວເນາະ ຫຼາຍຕົວຢູ່ ທີ່ຈະເດີນເລາະໆເນາະ ເກືອບລົດສຽວຊົນເນາະ. ນີ້ຄືເຫດອັນຕະລາຍເນາະ. ຄືທາງຝັ່ງປະເທດໄທ ບ່າວຍອດຢາກຮູ້ວ່າ ຖ້າເນາະ ແບບນີ້ຈະໂດນຈັບໄໝເນາະ ຫຼືວ່າທຳໄດ້ບໍ່ເນາະ? ບໍ່ວ່າຈະເປັນທາງດ່ວນ ຫຼືທາງທຳມະດານີ້ ສາມາດປ່ອຍຝູງວົວຝູງຄວາຍເຂົ້າມາໃນຖະໜົນຕົວອຳເພີແບບນີ້ໄດ້ໄໝເນາະ? ອັນນີ້ບ່າວຍອດຢາກຮູ້ວ່າຖືກຈັບບໍ່ເນາະ? ແບບຖ້າຫາກວ່າ ແບບວ່າສ່ວນບຸກຄົນນັ້ນນະ ພີ່ນ້ອງ ເອົາຝູງວົວຝູງຄວາຍນີ້ມາປ່ອຍບົນຖະໜົນແບບນີ້ ເພາະວ່າເຖິງຈະບໍ່ແມ່ນທາງດ່ວນກໍແລ້ວແຕ່ນະ, ແນ່ນອນວ່າທາງດ່ວນໃນປະເທດໄທເນີ້ຍ ຝູງວົວຝູງຄວາຍໜ້າຈະຂຶ້ນບໍ່ໄດ້ແນ່ນອນ ເພາະວ່າມັນຢູ່ສູງເນາະ ພີ່ນ້ອງ. ແຕ່ຖະໜົນທຳມະດາເນາະ ຫຼືວ່າເຂດຊານເມືອງເນາະ ຕົວອຳເພີແບບນີ້ ແບບນີ້ຜິດໄໝເນາະ? ແລ້ວໃຄເປັນຄົນຜິດເນາະ ຫຼືວ່າ ແບບວ່າຄົນລ້ຽງເນາະ ເປັນຄົນຜິດບໍ່ ຫຼືວ່າໃຜເປັນຄົນຜິດ? ສົມມຸດວ່າມີເຫດການທີ່ບໍ່ຄາດຄິດເນາະ ເຫດການທີ່ແບບວ່າເກີດອຸບັດຕິເຫດເນາະ ຊົນກັນ ເຈົ້າຂອງລົດຜິດ ຫຼືວ່າເຈົ້າຂອງ ງົວຄວາຍທີ່ຈະເສຍຫາຍ ຫຼືວ່າຈະຊົດໃຊ້ຄ່າເສຍຫາຍເນາະ? ອັນນີ້ບ່າວຍອດຢາກຮູ້. ຄືຈັ່ງບ້ານບ່າວຍອດນະ ທຳໄມບ່າວຍອດເຖິງໄມ່ຮູ້ເນາະ? ໜຶ່ງເລີຍ ບ້ານບ່າວຍອດເນາະ ໄມ່ມີຖະໜົນທາງຫຼວງເນາະ. ບ່າວຍອດ ຄືບ່າວຍອດກະບໍ່ໄດ້ມີໂອກາດທີ່ຈະມາຢູ່ໃນຕົວເມືອງເນາະ ຖະໜົນທາງຫຼວງແບບຊີ້ ມີແຕ່ຖະໜົນຊອຍໃນໝູ່ບ້ານເນາະ. ບ້ານບ່າວຍອດງົວເຕັມເບິດພີ່ນ້ອງເນາະ ເພາະວ່າຄືຈະປ່ອຍເລີຍ ກາງຄືນກໍໄມ່ໄດ້ຜູກໄມ່ໄດ້ມັດ ຄືຈະປ່ອຍໃຫ້ມັນຂີ້ຕາມໄອ້ນັ້ນນະ ກາງບ້ານເລີຍເນາະ ຫຼືວ່າໄອ້ລານບ້ານເລີຍພີ່ນ້ອງເນາະ ກໍຈະປ່ອຍໄປຕາມນັ້ນເລີຍ ບ້ານບ່າວຍອດຫັ້ນນະ. ອັນນີ້ເວົ້າໃນບ້ານບ່າວຍອດນະ ແຕ່ສຳລັບໃນເມືອງນີ້ບ່າວຍອດກໍບໍ່ຮູ້ເນາະ ແຕ່ວ່າຄືອັນນີ້ຄືຢູ່ໃນເມືອງຫຼວງເນາະ ກໍໄດ້ມີງົວເນາະ ເກືອບໄປຊົນລົດເຂົາເຈົ້າຫັ້ນນະພີ່ນ້ອງເນາະ. ຄືທາງຝັ່ງປະເທດໄທນີ້ແນ່ນອນລະ ບ່າວຍອດກະມາຢູ່ດົນເນາະ ແຕ່ກະບໍ່ແມ່ນວ່າບ່າວຍອດຊິຮູ້ທຸກຢ່າງເນາະ. ຖືວ່າຫຼາຍຄົນວ່າຊິວ່າບ່າວຍອດໂງ່ ວ່າບ່າວຍອດແກ້ງໂງ່ເນາະ ກະແລ້ວແຕ່ເນາະ ແຕ່ບ່າວຍອດເວົ້າດ້ວຍຄວາມຈິງໃຈ ຢາກຖາມເນາະ. ຖ້າຫາກວ່າບ່າວຍອດນີ້ບໍ່ຮູ້ນີ້ ບ່າວຍອດຖາມນີ້ ບ່າວຍອດຄືຈະບໍ່ຜິດດອກເນາະ ວ່າຄືແບບນີ້ເນາະ ສາມາດທຳໄດ້ໄໝເນາະ ທີ່ຈະລ້ຽງງົວລ້ຽງຄວາຍແລ້ວ ໄມ່ ເຂົາຮຽກວ່າອະໄລນະພີ່ນ້ອງ ຄືແບບວ່າບໍ່ດູແລໃຫ້ທົ່ວເຖິງເນາະ ແບບວ່າມັນເປັນອີກຢ່າງໜຶ່ງນະ ທີ່ແບບວ່າມັນອາດຈະຂັດຕາເນາະ ຄົນໄທແຫຼະ ບ່າວຍອດຄິດວ່າຄົນໄທໄປເນາະ ກໍມັນບໍ່ແມ່ນວ່າທົ່ງນາເນາະ ມັນໄມ່ໃຊ່ທົ່ງນາ ຄືມັນເປັນຊອຍຊຸມຊົນເນາະ ທີ່ຈະຂຶ້ນໄປທາງເສັ້ນຫຼັກເນາະ ຂຶ້ນໄປທາງດ່ວນແບບຊີ້ນະພີ່ນ້ອງ. ມັນກະສະແດງໃຫ້ເຫັນເຖິງຄວາມບໍ່ເອົາໃຈໃສ່ຂອງຜູ້ລ້ຽງຫັ້ນແຫຼະເນາະ. ແຕ່ຖ້າວ່າຄືໃນປະເທດໄທນີ້ ບ່າວຍອດກະຢາກຮູ້ວ່າໂດນຈັບໄໝເນາະ ແບບນີ້ເນາະ. ຄືບ້ານບ່າວຍອດນີ້ ແບບນີ້ນີ້ໄມ່ໂດນຈັບເນາະ ໄມ່ໂດນຈັບ. ແຕ່ຖ້າຫາກວ່າກໍລະນີລົດຊົນ ອັນນີ້ກະໜ້າຈະຜູ້ກ່ຽວຂ້ອງບໍເນາະ ຫຼືວ່າເສຍຄົນລະເຄິ່ງ ອັນນີ້ບ່າວຍອດກໍບໍ່ແນ່ໃຈ. ຢູ່ບ້ານຕົວເອງກໍແມ່ນເນາະ ແຕ່ບ່າວຍອດກໍບໍ່ຮູ້ວ່າຈະຕ້ອງໄດ້ເສຍໄໝເນາະ ຫຼືວ່າໃຄເປັນຄົນເສຍ. ຄືບ່າວຍອດກໍໄດ້ຍິນແຄ່ວໆ ແຄ່ວ່າ ແບບວ່າເຈົ້າຂອງງົວເນາະ ທີ່ອາດຈະເສຍ ແບບວ່າຄ່າຊົດເຊີຍໃຫ້ຄົນທີ່ເກີດອຸບັດຕິເຫດ ສົມມຸດວ່າເນາະ. ແຕ່ຄືທາງຝັ່ງປະເທດໄທ ບ່າວຍອດວ່າຂຶ້ນໄປນີ້ ສົມມຸດວ່າລົດນີ້ເຂົ້າມາຖະໜົນນີ້ ກໍຈະໂດນດຳເນີນຄະດີແລ້ວໄໝຫັ້ນນະ ພີ່ນ້ອງ. ບ່າວຍອດຢາກຮູ້ໂຕນີ້ເນາະ. ຫຼືວ່າຕ້ອງລໍເກີດອຸບັດຕິເຫດກ່ອນເນາະ. ຄືບ້ານບ່າວຍອດນີ້ຂຶ້ນມານີ້ກໍເປັນເລື່ອງປົກກະຕິນະພີ່ນ້ອງ ຈະບໍ່ໄດ້ແບບວ່າ ຈະບໍ່ໄດ້ຖືກປັບ ບໍ່ໄດ້ຖືກດຳເນີນຄະດີເນາະ ນອກຈາກຈະເກີດອຸບັດຕິເຫດນະ ບ່າວຍອດຄິດວ່າປະມານນີ້ເນາະ. ແຕ່ຖ້າຫາກວ່າຄືດັ່ງຝັ່ງໄທນີ້ ໜຶ່ງແຫຼະ ແບບວ່າກົດໝາຍເພິ່ນມັນກໍຄ່ອນຂ້າງທີ່ຈະສັກສິດເນາະ ບ່າວຍອດຄິດວ່າຄ່ອນຂ້າງທີ່ຈະສັກສິດ ມັນກໍເລີຍເຮັດໃຫ້ແບບວ່າ ເປັນສິ່ງທີ່ໃຜກໍບໍ່ກ້າເຮັດເນາະ ໃຜກໍບໍ່ກ້າເຮັດ ບໍ່ກ້າແບບວ່າທຳໃນລັກສະນະນີ້ເນາະ. ແຕ່ຄືຢູ່ບ້ານບ່າວຍອດພີ່ນ້ອງ ບ່າວຍອດເວົ້າໄດ້ເລີຍວ່າ ເປັນເລື່ອງປົກກະຕິເນາະ ທີ່ມີຝູງງົວຝູງຄວາຍແບບນີ້ຂຶ້ນມາເນາະ. ບ່າວຍອດກໍເລີຍສົງໄສວ່າ ຖ້າເກີດໃນກໍລະນີນີ້ບ່ອຍໆເນາະ ຈະໂດນຈັບໄໝຢູ່ໃນປະເທດໄທ? ຖ້າເກີດກໍລະນີທີ່ຝູງງົວຝູງຄວາຍແບບນີ້ເນາະ ເຂົ້າມາ ຈະເປັນຢ່າງໃດເນາະ? ອັນນີ້ມັນກະເປັນໃນກໍລະນີທີ່ບ່າວຍອດສົງໄສນະພີ່ນ້ອງ ບ່າວຍອດສົງໄສ ຄືຈັ່ງມັນກະເປັນອີກໜຶ່ງເລື່ອງລາວເນາະ ອີກໜຶ່ງເລື່ອງທີ່ເຮົາເຫັນບ່ອຍໆເນາະ ເຮົາເຫັນບ່ອຍໆ ແລ້ວກໍຍັງໄມ່ແກ້ໄຂເນາະ ຍັງໄມ່ແກ້ໄຂ. ຄືວ່າຢາກມາຖາມພີ່ນ້ອງຄົນໄທວ່າ ຄວາມຄິດເຫັນ ສົມມຸດວ່າຖ້າຫາກວ່າໄປທ່ຽວລາວເນາະ ແລ້ວເຈີເນາະ ແລ້ວເຈີຝູງງົວຝູງໜຶ່ງ ຄຸນຈະທຳຍັງໄງເນາະ? ຄຸນຈະທຳຍັງໄງ? ຄືຈັ່ງແບບວ່າຄຸນຈະຄິດຍັງໄງເນາະ? ຈະຖ່າຍຄລິບໄໝ ຫຼືວ່າຈະທຳຍັງໄງ? ເພາະວ່າຄືຄົນໄທນີ້ ຖ້າຫາກບໍ່ອອກສູ່ຊົນນະບົດແທ້ນີ້ ກໍຈະບໍ່ມີນະພີ່ນ້ອງເນາະ ຈະບໍ່ມີໂອກາດທີ່ຈະໄດ້ມາເຫັນແບບນີ້ເນາະ ໄດ້ມາເຫັນຄືຈັ່ງຄລິບທີ່ບ່າວຍອດໄດ້ໃຫ້ເບິ່ງໄປເນາະ. ຈັ່ງເປັນຝູງງົວຝູງຄວາຍຝູງໜຶ່ງເນາະ ທີ່ເກືອບລົດຊົນເນາະ ວ່າຊັ້ນຊະ ເກືອບລົດຊົນ. ມັນກໍເລີຍເປັນແບບວ່າ ຮະ ແບບນີ້ກໍມີເຫລອເນາະ? ຫຼາຍຄົນກໍສົງໄສແບບນີ້ ມັນມີຢູ່ຈິງນະ ມັນມີຢູ່ຈິງເນາະ ແຕ່ພຽງບາງຢ່າງເນາະ ເຮົາໄມ່ເຫັນ ເຮົາກໍຄິດວ່າໄມ່ມີຢູ່ຈິງເນາະພີ່ນ້ອງເນາະ. ກໍຖືວ່າເປັນອີກໜຶ່ງເລື່ອງລາວທີ່ຜົມໄດ້ສຳຜັດກັບຕົວເນາະ ຖືວ່າເຫັນກັບຕົວ. ມັນມີຢູ່ຈິງເນາະ ມັນມີຢູ່ຈິງ ແຕ່ພຽງຄົນໄທບາງຄົນກໍໄມ່ຮູ້ເນາະ ບາງຄົນກໍເຫັນຢູ່ພີ່ນ້ອງ ເຄີຍໄດ້ສຳຜັດຢູ່ເນາະ. ອັນນີ້ກະເປັນຄະຕິມຸມມອງເນາະ ມຸມມອງທີ່ໄດ້ສຳຜັດເນາະ ກໍເລີຍມາເລົ່າໃຫ້ພີ່ນ້ອງໄດ້ຟັງວ່າເປັນຈັ່ງໃດເນາະ ຖ້າຫາກວ່າມີກໍລະນີແບບນີ້ເກີດຂຶ້ນຢູ່ໃນປະເທດໄທ ຈະໂດນຈັບໄໝ ຈະໂດນດຳເນີນຄະດີໄໝ? ອັນນີ້ກໍເປັນພຽງຂໍ້ສົງໄສຂອງບ່າວຍອດນະພີ່ນ້ອງເນາະ. ກໍສຳລັບຄົນໃດທີ່ເຂົ້າມາດູເຂົ້າມາຊົມເນາະ ກໍຢ່າລືມຝາກກົດແຊ ກົດໄລ ກົດຕິດຕາມ ເພື່ອເປັນກຳລັງໃຈໃຫ້ບ່າວຍອດແຮງງານລາວ Channel ດ້ວຍນະພີ່ນ້ອງເນາະ. ສຳລັບຄລິບນີ້ ບ່າວຍອດຊິຂໍລາພີ່ລານ້ອງໄປກ່ອນ ພີ່ນ້ອງເບິດສູ່ຜູ້ສູ່ຄົນເນາະ. ຂໍໃຫ້ໂຊກໝານລ່ຳລວຍ. ສະຫວັດດີຄັບ.